နရိန္ဒြာရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒ်နေ့ 2025 ခုနှစ် ဇွန်လာ 4 ရက်နေ့ ဗုဒ္ဓဟူးနေ့ ညစပါး 8 နာရီအချိန်မှာ နရိန္ဒြာရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမြင့်နော်ခင်က တာဝန်ယူတင်ဆက်ပီးလောက် ဖြစ်ပါရေ။ ဒ်နေ့မှာ နားစွင့်ကြရဖို့ သတင်းတိကတော့ခါ အပိုင်ရဲ ကြေညာပြီးကေ အမ်းပဒင်ရိုးမထဲကို တပ်မ ၉ ခုက စစ်ကြောင်းထိုးရေအတွက်နန့် တိုက်ပွဲ ပြင်းပြင်းထန်ထန် ဖြစ်ပွားနေရေ ဆိုရေသတင်း၊ မောင်တောမှာ ညမထွက်ရအမိန့်ကို ည 9 နာရီကနေ 10 နာရီအထိ AA က လျှော့ချလိုက်တေ ဆိုရေသတင်းနန့် အပစ်အခတ်ရပ်စဲကြောင်း ထုတ်ပြန်ပြီးရေနောက် ကျောက်ဖြူမှာ စစ်ကောင်စီက လက်နက်ကြီးတိနန့် ပစ်ခတ်စွာတိ ဆက်လက်ပြုလုပ်နေရေ ဆိုရေသတင်း အပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ စစ်ကောင်စီက ယာယီပစ်ခတ်တိုက်ခိုက်မှု ရပ်စဲကြောင်း ကြေညာပြီးကေ 2 ရက်လောက်အကြာမှာ တပ်မ ၉ ခုက စစ်ကြောင်းတစ်ခုက အမ်းပဒင်လမ်းထဲ ရိုးမထဲက အာရက္ခတပ်တော် AA ထိန်းချုပ်ထားရေ နယ်မြေကို စစ်ကြောင်းထိုးလာရေအတွက်နန့် တိုက်ပွဲ ပြင်းပြင်းထန်ထန် ဖြစ်ပွားနေရေလို့ သတင်းရရှိပါရေ။ တိုက်ပွဲစွာ ညက ဇွန်လာ 3 ရက်နေ့ မိုးထက်ပိုင်းကနေ စလို့ ပြင်းထန်နေစွာ ဖြစ်တေလို့ အမ်းဒေသခံ စစ်ရေးသတင်းသမားတစ်ယောက်က နရိန္ဒြာကို ပြောပါရေ။ တိုက်ပွဲဖြစ်ပွားရေ အနားဝန်းကျင်ကို နန်းရီကန်တောင်ထိပ်နန့် တောကြောတစ်လျှောက်က စစ်ကောင်စီစခန်းတိက လက်နက်ကြီးတိ ပစ်ကူပီးနေပြီးကေ ပဒင်မြို့က စွန်ကုန်းအမြောက်ကြီးတပ်ကလေ လက်နက်ကြီးတိနန့် ပစ်ကူပီးနေရေလို့ သူက ပြောပါရေ။ တိုက်ပွဲပြင်းထန်နေပနာ် စစ်ကောင်စီဖက်က အထိနာနေကေလေ လေယာဉ်တော့ခါ မလာသီးလို့ ညက ဇွန်လာ 3 ရက်နေ့က နရိန္ဒြာက ဆက်သွယ်ရေအချိန်အခါ သူက ဆိုပါရေ။ ယွန်းအပြင် မေလနောက်ဆုံးအပတ်က အာရက္ခတပ်တော် AA နန့် စစ်ကောင်စီရို့ တိုက်ပွဲပြင်းထန်ခရေ MPT တာဝါတိုင်ကုန်း ပတ်ဝန်းကျင်က တပ်ပျိုပနာ် ထွက်ပြီး ပုန်းရှောင်နေရေ တပ်ကြပ်အဆင့်အပါအဝင် စစ်ကောင်စီတပ်ဖွဲ့ဝင်တချို့ကို AA က ဖမ်းမိထားရေလို့လေ ဒေသတွင်းမှာ သတင်းတိ ထွက်ပေါ်နေရေလို့ သိရပါရေ။ အမ်းမြို့နယ်အပိုင် နန်းရီကန်တောကြောက MPT တာဝါတိုင်ကုန်း ဘေးပတ်ဝန်းကျင်က ကားကင်းစခန်းအားလုံးကို မေလ 29 ရက်နေ့ကခါ အာရက္ခတပ်တော် AA က သိမ်းပိုက်နိုင်ခပါရေ။ စစ်ကောင်စီနန့် ညီနောင်မဟာမိတ်သုံးဖွဲ့ရို့ အပစ်ရပ်ထားရေ ပြီးခရေ 2 လတာကာလအတွင်းမှာလေ စစ်ကောင်စီက AA သိမ်းပိုက်ထားရေ နေရာတိကို စစ်ကြောင်းထိုးပနာ် လက်နက်ကြီးကျည်တိ ဒရုန်းဗုံးတိနန့် နေ့တိုင်းရက်ဆက် ပစ်ခတ်တိုက်ခိုက်ခရေအတွက်နန့် တိုက်ပွဲတိ ရံဖန်ရံခါ ဖြစ်ပွားခရေလို့ ဒေသခံတိက ပြောပါရေ။ နောက်သတင်းပုဒ်ကတော့ခါ အာရက္ခတပ်တော် AA က သိမ်းပိုက်ထိန်းချုပ်ထားရေ ရခိုင်ပြည်အနောက်ဖက် နယ်စပ် မောင်တောမြို့မှာ ဇွန်လာ 1 ရက်နေ့ကနေစလို့ ညမထွက်ရအမိန့်ကို ည 9 နာရီလို့ သတ်မှတ်ထားစွာကနေ ည 10 နာရီကနေစလို့ သတ်မှတ်လျှော့ချလိုက်တေလို့ သတင်းရရှိပါရေ။ အခုပိုင် လျှော့ချလိုက်စွာရေ လုံခြုံရေးစွာအရနန့် စကေ တစုံတရာ တိုးတက်လာလို့ ဖြစ်နိုင်ရေလို့ မောင်တောမြို့ခံတစ်ယောက်က နရိန္ဒြာကို ပြောပါရေ။ အရင်က မောင်တောမြို့မှာ ညမထွက်ရအမိန့်ကို ည 9 နာရီကနေ မိုးထ 6 နာရီအထိ သတ်မှတ်ထားခစွာ ဖြစ်ပါရေ။ ယကလေ အခု ဇွန်လာ 1 ရက်နေ့ကနေစလို့ ည 10 နာရီကနေ မိုးထ 6 နာရီအထိ လျှော့ချပီးလိုက်စွာ ဖြစ်တေလို့ ဆိုပါရေ။ 2025 ခုနှစ် ဇန်နဝါရီလကနေစလို့ မောင်တောက စစ်ဘေးရှောင်ဒေသခံတိကို နေရပ်ပြန်လို့ နေထိုင်ခွင့်ပီးထားပြီးကေ ည 9 နာရီနောက်ပိုင်းမှာ အပြင်မထွက်ခဲ့ဖို့ အာရက္ခတပ်တော် AA က ဒေသန္တရအမိန့် ထုတ်ပြန်ထားခစွာပါ။ လက်ရှိမှာ မောင်တောမြို့ထဲကို ဝင်ထွက်လာလာခွင့်ကိုလေ ည 10 နာရီအထိ လာလာခွင့်ရပ့ ဖြစ်တေလို့ သိရပါရေ။ အရာသတင်းပုဒ်ကတော့ခါ စစ်ကောင်စီစွာ ဇွန်လာ 1 ရက်နေ့ကနေ 30 ရက်နေ့အထိ ယာယီပစ်ခတ်တိုက်ခိုက်မှု ရပ်စဲကြောင်း ထုတ်ပြန်ပြီးရေနောက် ကျောက်ဖြူမြို့နယ်အတွင်းမှာ လက်နက်ကြီးနန့် ပစ်ခတ်စွာတိကို ဆက်လက်ပြုလုပ်နေရေလို့ သတင်းရရှိပါရေ။ အပစ်ရပ်ထားရေလို့ စစ်ကောင်စီက ကြေညာထားကေလေ ကျောက်ဖြူမှာ ရေးတပ်ရင်းနန့် ဓညဝတီ ရေတပ်ဌာနချုပ်က လက်နက်ကြီး ပစ်စွာရေ အရင်ကထက်တောင် ပိုလို့ ပစ်လာရေလို့ ကျောက်ဖြူဒေသခံ အမျိုးသမီးတစ်ယောက်က နရိန္ဒြာကို ပြောပါရေ။ ယကလေ မိုးတဗြုံးကြီးနေရေအတွက်နန့် ဒရုန်းနန့်တော့ခါ မပစ်သီးလို့ သူက ဆိုပါရေ။ ကျောက်ဖြူမြို့မှာ ဖြစ်ပွားနေရေ တိုက်ပွဲမှာ အာရက္ခတပ်တော်က ထိုးစစ်ကို ယာယီတန့်ထားရေပုံရပြီးကေ စစ်ကောင်စီ ကင်းစခန်းတိကို ကျားထိုးတိုက်ခိုက်စွာ အမှတ် 32 ရေးတပ်ရင်းကို တိုက်ခိုက်စွာတိကို မတွေ့ရပ့လို့ ပြောပါရေ။ လက်ရှိ လက်နက်ကြီးတိနန့် ပစ်ခတ်နေရေ နေရာတိကတော့ခါ ကျောက်ဖြူမြို့နယ် သစ်ပုတ်တောင်မှာ အခြေစိုက်ထားရေ ဓညဝတီ ရေတပ်ဌာနချုပ်နန့် အမှတ် 32 ရေးတပ်ရင်းရို့ ဖြစ်တေလို့ စစ်ရေးသတင်းသမားတစ်ယောက်ကလေ နရိန္ဒြာကို ပြောပါရေ။ AA ဖာက ထိုးစစ် မဆင်ကေလေ့ စစ်ကောင်စီစော် AA က လာတိုက်ဖို့လား ဆိုပနာ် အကြောက်လန့်ရေစိတ်နန့် လက်နက်ကြီးတိနန့် ရက်ဆက် ပစ်ခတ်နီရေလို့ သူက ပြောပါရေ။ စစ်ကောင်စီ အပစ်ရပ်ကာလကို မယုံရေအတွက်နန့် ပြည်သူတိစော် အပစ်ရပ်စစ်ကြောင်း ကြေညာထားကေလေ့ ထိုလာဒေလာ မလုပ်ဝံ့လို့ ကျောက်ထုဒေသခံ စစ်ရှောင်အမျိုးသား တစ်ယောက်က ပြောပါရေ။ ပြီးခဲ့ရေ ဧပြီနန့် မေလအတွင်းက ခါလ့ စစ်ကောင်စီနန့် ညီနောင်မဟာမိတ်သုံးဖွဲ့ရို့ အပစ်ရပ်ထားရေ 2 လတာကာလအတွင်းမှာ စစ်ကောင်စီက လက်နက်အင်အား ဖြည့်တင်းစော် စစ်ကြောင်းထိုးစော် လက်နက်ကြီးကျည်တိ ပစ်ခတ်စော် ကာကင်းစခန်းတိ တိုးချဲ့စော် စရေ စစ်ဖားရေးရာတိ ပိုလို့ လုပ်ချပြီးကေ အခွင့်အရေး သာအောင် ပြုလုပ်ခရေလို့ စစ်ရေးသတင်းသမားတိက ပြောပါရေ။ စစ်ကောင်စီဖာက ဇွန်လ 1 ရက်နေ့ကနေ 30 ရက်နေ့အထိ အပစ်အခတ်ရပ်စဲရေးကာလကို 1 လ ထပ်တိုးခရေပိုင် ညီနောင်မဟာမိတ်သုံးဖွဲ့ကလေ့ ဇွန်လ 2 ရက်နေ့ကနေ 30 ရက်နေ့အထိ နောက်ထပ် အပစ်ရပ်ကာလ 1 လ တိုးမြှင့်လိုက်တေလို့ ထုတ်ပြန်ထားခပါရေ။ ညီနောင်မဟာမိတ်သုံးဖွဲ့ ထုတ်ပြန်ချက်ထဲမှာတော့ခါ ထုတ်ပြန်ကြေညာလိုက်တေ အချိန်ကနေစလို့ မိမိတို့ ညီနောင်မဟာမိတ်သုံးဖွဲ့နန့် စစ်ကောင်စီရို့ တိုက်ပွဲဖြစ်ဖို့လို့ ရှိရေ နေရာတိမှာ မိမိကိုယ်မိမိ ခုခံကာကွယ်ရေ တုံ့ပြန်မှုမျိုးကလွဲလို့ မိမိတို့ဖက်ကနေစလို့ ထိုးစစ်ဆင် တိုက်ခိုက်စော်မျိုး ပြုလုပ်ဖို့ မဟုတ်လို့ ဆိုထားပါရေ။ နောက်သတင်းပုဒ်ကတော့ခါ ရခိုင်ပြည်နယ်စပ်ဒေသ မောင်တောခရိုင်မှာ စားသုံးဆီနန့် လောင်စာဆီတိ ဈေးတက်လာနီရေလို့ သိရပါရေ။ ဒီပိုင် စားသုံးဆီတိ ဈေးတက်လာရာစော်ရေ တစ်ဖက်နိုင်ငံမှာ စားသုံးဆီအပါအဝင် စားသုံးဆီဈေးတိ မြင့်တက်လာနီရေပိုင် မိုးရာသီမှာ လမ်းပန်းဆက်သွယ်ရေး ခက်ခဲစော်တိကြောင့် သယ်ယူစရိတ်တိ ကြီးလာလို့ ဖြစ်တေလို့ ရခိုင်ကုန်သည်ကြီး တစ်ယောက်က ဆိုပါရေ။ ဘင်္ဂလားဖာက တင်သွင်းရေ စားသုံးဆီ 5 လီတာ ဘူးကြီးတစ်ဘူးကို ပြီးခဲ့ရေ ဧပြီလကုန်ပိုင်းအထိ မြန်မာငွေကျပ် 40,000 လောက် ရှိစော်ကနေ အခုလက်ရှိမှာ မြန်မာငွေကျပ် 63,000 အထိ ဈေးတက်လို့ ရှိရေလို့ ဒေသခံတိဖက်ကနေ သိရပါရေ။ ဒီပိုင် ဈေးတက်လာရာစော်ရေ ဘင်္ဂလားဖာကနေ စားသုံးဆီအဝင် နည်းလာလို့ ဖြစ်တေလို့ ဒေသခံကုန်သည် တစ်ယောက်က ပြောပါရေ။ ရခိုင်ကို စားသုံးဆီ တင်သွင်းစော်ကို ဘင်္ဂလားဖာက အဓိက တင်သွင်းနီစော် ဖြစ်ပြီးကေ ဖဲမလီ အမှတ်တံဆိပ်ပါ 5 လီတာ ဆီဘူးတိကို အဓိက တင်သွင်းနီစော် ဖြစ်တေလို့ သိရပါရေ။ ယွန်းအပြင် မောင်တောနယ်စပ်မှာ လောင်စာဆီ ဈေးနှုန်းတိလေ့ မြင့်တက်နီရေလို့ သိရပါရေ။ စားသုံးလောင်စာဆီကိုတော့ခါ ဘင်္ဂလားဆီထက် အိန္ဒိယဖက်က ဆီကို အသုံးများခဲ့ရေလို့ သိရပါရေ။ အရင်က အိန္ဒိယဓာတ်ဆီ တစ်ပီပါကို 19 သိန်း 2 သောင်း၊ ရနံဆီအဖြူ တစ်ပီပါကို 16 သိန်းလောက် ရှိခစော်ကနေ လက်ရှိမှာတော့ခါ အိန္ဒိယဓာတ်ဆီ တစ်ပီပါကို 22 သိန်း၊ အိန္ဒိယရနံဆီအဖြူ တစ်ပီပါကို 18 သိန်းခွဲလောက်အထိ ဈေးတက်လာနီရေလို့ ဒေသခံတိက ပြောခဲ့ပါရေ။ အရာသတင်းပုဒ်ကတော့ခါ ဘင်္ဂလားဒေ့ရှ်နိုင်ငံ စစ်တကောင်းတောင်တန်းနေက ခွဲထွက်ရေး လှုပ်ရှားနီရေ လက်နက်ကိုင်အဖွဲ့တစ်ခု ဖြစ်တေ ကူကီးချင်းအမျိုးသားတပ်ဦး KNF စစ်ယူနီဖောင်းအစုံ သောင်းနဲ့ချီရို့ကို ဖမ်းမိခရေလို့ ဘင်္ဂလားဒေ့ရှ် မီဒီယာတိက ရေးသားဖော်ပြခဲ့ပါရေ။ စစ်တကောင်းတောင်တန်းဒေသမှာ လှုပ်ရှားနီရေ လက်နက်ကိုင်ခွဲထွက်ရေးအဖွဲ့တစ်ဖွဲ့ ဖြစ်တေ ကူကီးချင်းအမျိုးသားတပ်ဦးအတွက် အထည်ချုပ်စက်ရုံတိမှာ ပြုလုပ်ထားရေ ယူနီဖောင်းအစုံ 15,000 ကို ရဲတပ်ဖွဲ့က လွန်ခဲ့ရေ မေလ 28 ရက်နေ့ ဗုဒ္ဓဟူးနေ့မှာ သိမ်းဆည်းရမိခရေလို့ ဆိုပါရေ။ မေလ 27 ရက်နေ့ အစောပိုင်းမှာ စစ်တကောင်းမြို့၏ နိုအာဟတ် ဧရိယာက အထည်ချုပ်စက်ရုံတစ်ခု၏ ဂိုဒေါင်တစ်ခုကနေ KNF စစ်ဝတ်စုံ 11,785 ထည်ကို ရဲတပ်ဖွဲ့က သိမ်းဆည်းရမိခပြီးကေ မေလ 18 ရက်နေ့မှာ စစ်တကောင်းမြို့ ဘိုင်အီကြီး ဘိုစတာမီ ဧရိယာမှာ ရှိရေ Rainbow Apparels အထည်ချုပ်စက်ရုံက ယူနီဖောင်းပေါင်း 20,300 ကို သိမ်းဆည်းရမိခပါရေ။ အဖွဲ့အစည်းတိ၏ ယူနီဖောင်း စုစုပေါင်း 47,085 စုံရို့ကို သိမ်းဆည်းရမိခပြီးကေ သီးခြားစီးနင်းမှု သုံးခုမှာ ယွန်းယူနီဖောင်း ဖမ်းဆီးရမိစော်နန့် ပတ်သက်လို့ စက်ရုံပိုင်ရှင်တိ ကန်ထရိုက်တာတိ အပါအဝင် လူလေးယောက်ကို ဖမ်းဆီးထားပြီးကေ အကြမ်းဖက်မှု တိုက်ဖျက်ရေး ဥပဒေနန့် အမှုဖွင့်ခရေလို့ သိရပါရေ။ ယွန်းယူနီဖောင်းတိကို တာကာငွေ နဂဒီတန် စာချုပ်နန့် အမာစာ မှာယူခရေလို့ သိရပါရေ။ KNF အဖွဲ့စော် 2022 ခုနှစ်မှာ စစ်တကောင်းတောင်တန်းဒေသမှာ ပေါ်လာရေ လက်နက်ကိုင်အဖွဲ့တစ်ခု ဖြစ်ပြီးကေ စစ်တကောင်းတောင်တန်းကို ဘင်္ဂလားဒေ့ရှ်နိုင်ငံကနေ ခွဲထွက်ရေးအတွက် လှုပ်ရှားနီရေ အဖွဲ့ ဖြစ်တေလို့ သိရပါရေ။ ရခိုင်ပြည်နယ် နယ်စပ်ချင်း ထိစပ်နေရေ ဘင်္ဂလားဒေ့ရှ်နိုင်ငံ စစ်တကောင်းတောင်တန်းဒေသမှာ ဘန်ဒရဘန်ခရိုင်၊ ရောင်ဂါမတီခရိုင်နန့် ခါကာဆိုရီခရိုင် သုံးခု တည်ရှိပြီးကေ လူနည်းစုမျိုးနွယ်စုဝင် အများဆုံး နေထိုင်လို့ ရှိရေလို့ သိရပါရေ။ ဒေန့ၣ်တော့ နောက်ဆုံးရရှိထားရေ သတင်းတိကို ထုတ်လွှင့်ပြီးခစောပါ။ နရိန်ဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာ ပေါ်ပြီးဆုံးခပါဗျ။ အကျွဲဦးရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနန့် သောကြာနေ့ ညစပါ 8 နာရီအချိန်မှာ ထုတ်လွှင့်ပေးနေစော ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပါ 9 နာရီမှာ ထုတ်လွှင့်ပေးနေစော ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေခေါင်တိအထက်က တစ်ပုဒ်ကို ရွေးချယ်ပြီးကေ ထုတ်လွှင့်ပေးနေပါရေ။ ယွန်နန့် ကိုယ်တောင်းဆိုချင်ရေ တေခေါင်ကို နရိန်ဇရာ TV News Chat Box မှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါခဲ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကျွဲဦး နရိန်ဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။